ܫܠܡܐ ܠܘܟܘܢ، ܒܫܝܢܐ ܓܘܘܟܘܢ ܓܘ ܕܪܫܐ ܕܐܫܬܐ ܡܢ ܡܢܝܘܬܐ ܕܣܕܪܐ ܩܕܡܝܐ. ܐܝܬܢ ܐܕܝܘܡ موضوع ܕܒܡܐ ܒܡܫܚܢ ܓܘ ܦܬܐ ܕ147، ܘܕܐܟܝ ܕܐܡܝܪܝ، ܡܦܩܘ قلم وورقة ܘܟܬܒܘܟܘܢ، ܘܗܘܝ ܡܢܘܟܘܢ ܬܕ ܝܕܥܝܬܘܢ، ܡܣܓܠܘܬܘܢ ܡܢܕܝ ܕܐܡܪܢܘܟܘܢ ܬܕ ܠܐ ܙܠܐ ܡܢ ܒܠܘܟܘܢ، ودائما ܬܟܪܘܬܘܢ ܝܠܗ. ܐܝܬܢ ܐܘ موضوع ܪܒܐ ܣܢܗܝ ܝܠܗ. ܐܝܬܢ طيارة، ܓܒܢ ܝܕܥܢ ܡܩܐ، ܩܕ ܡܩܐ ܐܟܠܦܣܐ ܝܠܗ. ܕܝܐ ܓܒܢ ܩܝܣܢ، مثلا ܐܢܐ ܐܬܝ ܐܟܐ، مثلا ܒܪܣܡܢ ܚܕ طيارة، ܐܬܝ ܐܝ طيارة، ܘܐܬܐ شبابيك. ܐܝܬܢ ܐܝ طيارة، ܓܒܢ ܝܕܥܢ ܐܝ طيارة ܡܢ ܕܐܟܐ ܗܠ ܠܐܟܐ ܡܩܐ ܝܠܗ، ܝܥܢܝ ܡܢ ܕܐܟܐ ܗܠ ܠܐܟܐ ܡܩܐ ܝܠܗ. ܐܟܐ ܐܝܬܢ ܓܘ ܡܝ ܝܠܗ ܩܝܣܚ، ܓܘ ܡܝ ܝܠܗ ܡܫܝܚܐ، ܐܝܬܢ ܗܘܠܗ ܐܡܪܐ ܓܘ ܡܝ ܡܫܚܢ، ܓܘ ܡܝ؟ ܓܘ ܟܠܦܣܐ. ܚܘܪ ܐܝܬܢ ܡܢ ܕܐܢܝ ܟܠܦܣܐ، ܟܠܢ ܐܝܬܢ ܓܘ ܒܝܬܐ ܡܢ ܕܐܢܝ ܟܠܦܣܐ، ܘܒܐܬܝܢ ܒܩܝܣܢ ܚܙܘܚ ܡܩܐ ܟܠܦܣܐ ܝܠܗ ܐܝ طيارة ܕܝܝ. ܐܢܐ ܐܬܝ ܐܝ طيارة ܓܒܢ ܝܕܥܢ ܡܢ ܕܐܟܐ ܗܠ ܠܐܟܐ ܡܩܐ ܟܠܦܣܐ ܝܠܗ. ܐܝܬܢ ܓܘ ܟܬܒܘܟܘܢ ܡܬܘܬܘܢ ܡܢ ܕܐܢܝ ܟܠܦܣܐ ܘܒܕܪܘܬܘܢ ܝܠܗ. مثلا ܐܝ ܡܢ ܕܐܟܐ ܓܒܢ ܩܝܣܢ ܡܢ ܕܐܟܐ ܗܠ ܠܐܟܐ ܚܙܘܚ ܡܩܐ ܝܠܗ. ܚܘܪ ܐܢܐ ܒܕܪܝܢ ܟܠܦܣ ܕܝܝ ܡܢ ܕܐܟܐ، ܡܢ ܪܫܐ، ܘܒܥܒܕܢ ܗܕܟܐ، ܢܒܠܢ ܗܠ آخر ܕطيارة، ܚܙܘܚ طيارة ܡܩܐ ܟܠܦܣܐ ܝܠܗ، ܩܕ ܡܩܐ ܟܠܦܣܐ ܝܠܗ، ܩܘܪܒܐ ܕܡܩܐ ܟܠܦܣܐ ܝܠܗ. ܚܘܪ ܚܕ ܟܠܦܣܐ، ܬܪܝ، ܬܠܬܐ، ܐܪܒܥܐ. ܟܬܒܢ ܐܪܒܥܐ ܟܠܦܣܐ. ܟܬܒܢ ܐܪܒܥܐ ܟܠܦܣܐ. ܒܣ ܐܟܐ طيارة ܠܐ ܝܒܝ ܐܢܝ ܟܠܦܣܐ، ܙܥܘܪܐ ܝܠܗ ܬܐ ܕܐܝ، ܦܡܝ ܡܣܬܥܡܠܢ؟ ܐܬܝ ܡܣܬܥܡܠܢ مربعܐ. ܕܐܟܝ ܕܟܬܒܝܢܐ ܡܣܬܥܡܠܢ مربعܐ، ܐܢܝ مربعܐ، ܡܢ ܕܐܢܝ مربعܐ، ܚܙܘܚ ܡܩܐ مربعܐ ܝܠܗ. ܕܐ ܒܚܙܝܢ ܕܪܝܢ ܐܝܓܗ ܕܒܥܢ ܩܝܣܢ ܡܢܕܝ، ܕܐܟܝ ܒܕܪܝܢ؟ ܒܕܪܝܢ ܡܢ ܪܫܐ. ܚܘܪ ܐܝ ܡܢ ܪܫܐ، ܡܢ ܕܐܟܐ ܒܕܪܝܢ ܗܠ ܠܐܟܐ. ܕܝܐ ܒܚܙܝܢ ܡܩܐ مربعܐ ܝܠܗ ܐܝ طيارة، ܡܩܐ مربعܐ ܝܠܗ. ܒܐܬܝܢ ܒܢܝܢܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܩܕ ܡܩܐ ܝܠܗ؟ ܩܘܪܒܐ ܕܡܩܐ مربعܐ ܝܠܗ؟ ܩܘܪܒܐ ܕ10، ܡܝ؟ 10 مربعܐ. 10 مربعܐ ܡܢ ܕܐܢܝ. ܐܝܬܢ كبيرة أمثلة ܓܘ ܟܬܒܐ ܗܘܠ ܗܘܝܠܗ ܚܕ سيارة، ܗܘܠ ܐܡܪܐ ܐܝ سيارة ܡܢ ܕܐܟܐ ܗܠ ܠܐܟܐ ܡܩܐ ܟܠܦܣܐ ܝܠܗ. ܒܫܩܠܘܬܘܢ ܟܠܦܣܐ، ܒܕܪܘܬܘܢ ܝܠܗ ܡܢ ܪܫܐ ܘ ܚܘܪ ܕܐ ܒܕܪܝܢ ܐܢܝ ܬܪܝ ܟܠܦܣܐ ܡܢ ܪܫܐ ܗܠ ܠܐܟܐ. ܩܘܪܒܐܝܬ ܕܡܩܐ ܟܠܦܣܐ ܝܠܗ؟ ܚܘܪ ܡܩܐ ܝܠܗ؟ ܩܘܪܒܐ ܕܬܪܝ ܟܠܦܣܐ. ܩܘܪܒܐ ܕܬܪܝ ܟܠܦܣܐ. ܐܟܐ ܡܝ ܒܟܬܒܢ؟ ܗܘܠ ܐܡܪܐ ܡܩܐ ܟܠܦܣܐ ܝܠܗ، ܒܟܬܒܢ ܬܪܝ ܟܠܦܣܐ. ܘܗܪ ܗܕܟ ܐܢܝ ܙܐ ܡܚܠܘܬܘܢ ܝܠܗ ܓܘ ܕܒܝܬܐ ܐܡܟܬܘ ܡܬܘ ܠܘܟܘܢ ܟܠܦܣܐ ܘܕܪܘ ܠܗ ܘܚܠܘ ܠܗ. ܕܒܬܘ ܐܘ موضوع ܕܝܠܗ ܒܬܪܗ، ܦܬܐ ܕ149، ܐܝܬܢ ܦܬܐ ܕ149 ܘܕܪܫܐ ܕܬܠܬܐ، ܐܝܬܢ ܓܘܫܡܐ ܡܚܪܝܐ. ܓܘܫܡܐ ܡܚܪܝܐ. ܐܝܬܠܢ ܓܘܫܡܐ ܡܚܪܝܐ، ܙܘ ܐܝܬܢ ܐܝ ܚܕ ܓܘܫܡܐ ܡܚܪܝܐ، ܘܐܝܬܢ ܐܝ، ܘܐܝܬܢ ܐܝ. ܒܣ ܐܢܝ ܟܠ ܚܕ ܡܢܝܗܝ ܐܝܬܠܗ ܫܡܐ. ܕܒܬܘܚ ܐܘ ܩܕܡܝܐ، ܐܝ ܩܕܡܝܐ ܝܠܗ ܐܣܛܘܢܐ، ܟܐܡܪܚ ܠܗ ܫܡܗ ܐܣܛܘܢܐ. ܚܘܪ ܐܣܛܘܢܐ ܕܐܟܝ ܝܠܗ ܐܘܐ؟ ܐܣܛܘܢܐ ܝܠܗ. ܐܝܬܢ ܓܪܘܫܡܐ ܡܚܪܝܐ، ܐܣܛܘܢܐ، ܦܬܐ ܕ149، ܓܘܫܡܐ ܡܚܪܝܐ. ܐܝܬܢ ܫܟܠܐ ܐܘܐ ܝܡܐ ܟܐܡܪܚ ܠܗ ܐܣܛܘܢܐ. ܡܝ ܝܠܗ ܫܡܗ ܐܝ؟ ܡܝ ܝܠܗ ܫܡܗ؟ ܐܣܛܘܢܐ. ܫܡܗ ܡܝ ܝܠܗ؟ ܐܣܛܘܢܐ. ܚܘܪܘ ܕܐܟܝ ܝܠܗ ܐܬܐ، ܡܝ ܒܪܐ ܚܕܪܐ، ܡܝܐ ܒܪܐ ܚܕܪܐ، ܘܗܕܟܐ ܠܡܝ ܟܐ ܡܫܒܗ؟ ܠܡܝ ܟܐ ܡܫܒܗ ܐܝ؟ ܠܩܘܛܝܐ ܕܦܝܦܣܝ. ܟܐ ܡܫܒܚ ܠܗ ܠܩܘܛܝܐ ܕܦܝܦܣܝ. ܐܝ ܟܐ ܐܡܪܚ ܠܗ ܐܣܛܘܢܐ. ܐܝܬܠܢ ܚܕ ܫܟܠܐ ܐܚܪܢܐ، ܐܝܬܠܢ ܚܕ ܫܟܠܐ ܐܚܪܢܐ، ܐܝ ܡܝ ܝܠܗ؟ ܟܐ ܐܡܪܚ ܠܗ ܡܩܦܣܐ. ܡܩܦܣܐ. ܚܘܪܘ ܐܝ ܡܩܦܣܐ ܝܠܗ. ܡܩܦܣܐ. ܡܫܒܗ ܫܟܠܗ ܠܗܕܝܐ. ܗܕܝܐ. ܐܝܒܢ ܪܣܡܚ ܠܗ ܙܐ. ܐܝܒܝ ܪܣܡܢ ܠܗ. ܐܝ ܩܦܣܐ. ܐܝ ܡܩܦܣܐ ܐܝܒܝ ܪܣܡܢ ܠܗ. ܡܬܘ ܚܕ ܘܪܩܐ ܘܩܠܡ ܕܐܟܝ ܕܐܡܝܪܝ ܛܠܘܟܘܢ ܘܪܣܘܡܘܢ ܝܠܗ. ܐܝܒܝ ܪܣܡܢ ܗܡ ܐܣܛܘܢܐ. ܒܪܣܡܢ ܚܘܪ ܕܐܟܝ ܒܪܣܡܢ ܐܣܛܘܢܐ. ܐܣܛܘܢܐ ܗܕܟܐ، ܒܥܒܕܢ ܬܪܝ ܚܕܪ̈ܢܝܬܐ ܘܬܪܝ ܚܛ̈ܐ، ܦܝܫܠܗ ܐܣܛܘܢܐ. ܐܣܛܘܢܐ. ܐܝܒܘܟܘܢ ܪܣܡܘܬܘܢ ܝܠܗ، ܕܒܪܣܡܢ ܛܠܘܟܘܢ ܓܘ ܚܕ ܠܘܢ ܐܚܪܢܐ، ܐܣܛܘܢܐ. ܐܝ ܐܣܛܘܢܐ. ܐܣܛܘܢܐ. ܐܣܛܘܢܐ ܝܠܗ. زين. ܐܝܬܠܢ ܚܕ ܫܟܠܐ ܐܚܪܢܐ، ܢܘܪܢܝܐ. ܢܘܪܢܝܐ. ܐܝ ܢܘܪܢܝܐ ܟܐ ܡܫܒܗ ܠأهرامات، ܐܝܬܢ ܓܘ ܡܨܪ، ܟܐ ܡܫܒܗ ܠأهرامات، ܡܐܟ ܫܟܠܗ ܡܐܟ هرم ܝܠܗ. ܟܐ ܐܡܪܚ ܠܗ ܢܘܪܢܝܐ. ܚܘܪܘ ܕܐܟܝ ܝܠܗ؟ ܐܝܬ مثلث ܘܐܝܬ مربع. ܐܝܬ ܚܘܪܘ ܫܟܠܗ ܕܐܟܝ ܝܠܗ. زين. ܐܝܬܢ ܓܘ ܟܬܒܐ ܗܘܠܗ ܒܐܡܪܐ ܛܠܘܟܘܢ، ܐܝܡܐ ܝܠܗ ܡܐܟ ܫܟܠܐ ܕܢܘܪܢܝܐ، ܐܝܡܐ ܡܢ ܕܐܢܝ ܫܟܠܐ ܕܝܠܗ ܡܐܟ ܢܘܪܢܝܐ، ܒܫܩܠܢ ܩܠܡ ܝܢ ܓܒܘܬܘܢ ألوان ܘܕܪܘ ܠܗ ܒܚܕܪܐ. ܐܝܡܐ ܝܠܗ ܫܟܠܐ ܕܡܐܟ ܫܟܠܐ ܕܢܘܪܢܝܐ، ܐܝܡܐ ܡܢ ܕܐܢܝ ܐܬܝ، ܐܝܡܐ ܝܠܗ؟ ܐܝ ܝܠܗ؟ ܠܐ. ܐܝ؟ ܠܐ. ܐܝܡܐ؟ ܐܝ ܐܬܝ ܚܘܪ ܕܪܝܢ ܓܘ ܚܕܪܢܝܬܐ. ܟܐ ܡܫܒܗ ܠܡܝ؟ ܢܘܪܢܝܐ. زين. ܐܝܡܐ ܡܢ ܕܐܢܝ ܫܟܠܐ، ܐܝܡܐ ܡܢ ܕܐܢܝ ܫܟܠܐ ܟܐ ܡܫܒܗ ܠܐܣܛܘܢܐ؟ ܐܝ ܡܝ ܫܡܗ؟ ܐܣܛܘܢܐ. ܐܝܡܐ ܡܢܝܗܝ ܝܢ؟ ܐܝܬܢ ܬܪܝ، ܐܝܐ ܘܐܝ، ܣܛܠܐ ܘܐܝ. زين، ܕܐܗܐ ܐܬܝ ܡܩܦܣܐ. ܐܝܡܐ ܫܟܠܐ ܡܐܟ ܕܐܢܝ ܟܐ ܡܫܒܗ ܠܡܩܦܣܐ؟ ܐܝܡܐ ܕܝܠܗ ܡܐܟ ܫܟܠܐ ܕܗܕܝܐ؟ ܐܬܝ ܐܘܐ ܡܐܟ ܫܟܠܐ ܕܡܩܦܣܐ ܝܠܗ. ܕܐܗܐ ܒܫܩܠܢ ܐܝܬܢ ܐܣܟܡ̈ܐ ܡܚܪ̈ܝܐ. ܐܝܬܢ ܐܣܟܡ̈ܐ ܡܚܪ̈ܝܐ. ܐܝܬܠܢ ܬܠܬܐ. ܐܝܬܠܢ ܚܕܪܐ ܘܡܬܠܬܐ ܘܐܝܬܠܝ مربع. ܐܣܟܡ̈ܐ ܡܚܪ̈ܝܐ ܐܬܝ ܬܠܬܐ ܕܒܪܣܡܢ ܛܠܘܟܘܢ. ܐܝܬܠܝ ܡܬܠܬܐ، زي ܗܕܟܐ ܒܪܣܡܢ، ܡܐܟ ܕܟܠܘܟܘܢ ܪܣܘܡܐ ܡܢܝ ܒܪܫ ܘܪܩܐ، ܐܝ ܡܬܠܬܐ. ܘܐܬܝ مربع ܘܐܬܝ ܚܕܪܐ. ܐܬܝ ܚܕܪܐ. ܗܘܠܗ ܓܘ ܟܬܒܘܟܘܢ، ܓܘ ܦܬܐ ܕ151، ܐܬܝ ܡܬܠܬܐ ܘمربع ܘܚܕܪܐ. ܕܐܗܐ ܪܘ ܩܠܡܐ ܒܐܝܕܘܟܘܢ ܘܐܝܬܢ تمرين ܪܒܐ ܣܢܗܝ ܝܠܗ. ܗܘܠܗ ܒܬ ܚܙܝܐ ܐܟܐ ܗܘܠܗ ܡܝ ܝܠܗ ܡܚܙܘܝܢ؟ ܐܝܬܢ ܚܕܪܐ. ܐܝܡܐ ܡܢ ܕܐܢܝ ܬܪܝ ܫܟܠ̈ܐ ܡܐܟ ܚܕܪܐ ܝܠܗ؟ ܐܝܡܐ ܡܢܝܗܝ؟ ܐܘܐ ܐܢ ܐܘܐ؟ ܐܝ ܡܩܦܣܐ ܝܠܗ، ܐܝ ܐܣܛܘܢܐ ܝܠܗ. ܐܚܢܝ ܐܡܝܪܢ ܐܣܛܘܢܐ ܐܝܬܠܗ ܚܕܪܐ. ܐܣܛܘܢܐ ܐܝܬܠܗ ܚܕܪܐ. ܐܝܢܐ ܐܝܢܝ ܝܠܗ، ܐܝܡܐ ܝܠܗ، ܐܝܡܐ ܫܟܠܐ ܡܢ ܕܐܢܝ ܐܣܟܝܡ̈ܐ ܡܚܙܐ ܠܢ ܚܕܪܐ؟ ܐܝܡܐ ܫܟܠܐ ܡܢ ܕܐܢܝ؟ ܐܬܝ ܐܝ. ܗܘܠܗ ܐܝ ܚܕܪܐ ܒܕܪܝܢ ܓܘ ܚܕܪܢܝܬܐ. زين، ܐܟܐ ܓܘ ܠܡܪܐ مربع. ܐܝܡܐ ܡܢ ܕܐܢܝ ܝܠܗ مربع؟ ܐܘܐ ܐܢ ܐܘܐ؟ ܠܐ، ܐܘܐ ܕܪܘܠܗ ܓܘ ܚܕܪܢܝܬܐ. ܐܬܝ ܐܟܐ مثلثة، مثلثة. ܐܝܡܐ ܡܢ ܕܐܢܝ ܝܠܗ ܡܚܙܘܝܐ مثلثة؟ ܫܟܠܐ ܕܡܩܦܣܐ ܡܐܟ مثلثة ܝܠܗ، ܐܢ ܫܟܠܐ ܕܢܘܪܢܝܐ؟ طبعا ܫܟܠܐ ܕܢܘܪܢܝܐ ܒܕܪܝܢ ܓܘ ܚܕܪܐ. ܕܐܗܐ ܐܝܬܢ موضوع ܚܕܬܐ ܕܝܠܗ ܓܘ ܦܬܐ ܕ153، ܐܝܬܠܢ ܪ̈ܫܐ ܘܐܠܥ̈ܐ، ܪ̈ܫܢܐ ܘܐܠܥ̈ܐ. ܐܝܬ ܐܝܬܢ ܐܟܐ ܕܒܬܝܢ ܒܚܙܝܢ ܪ̈ܫܢܐ ܐܝܡܐ ܝܠܗ. مثلا ܐܬܝ ܐܝ مثلثة. ܐܬܝ مثلثة ܕܒܚܙܝܢ ܐܝܡܐ ܝܠܗ ܪܫܐ. ܐܬܝ ܐܝ ܪܫܐ ܝܠܗ، ܐܘܐ. ܘܐܝ ܪܫܐ ܝܠܗ، ܘܐܝ ܙܐ ܪܫܐ. ܪܫܐ ܡܝ ܝܠܗ؟ ܐܝܓܗ ܬܪܝ ܚܛ̈ܐ ܡܛܝ ܓܘ ܠܐܘܚܕܕܐ، ܐܘܐ ܟܐܡܪܚ ܠܗ ܪܫܐ. ܬܪܝ ܚܛ̈ܐ، مثلا ܐܬܝ ܐܢܐ، ܐܬܝ ܬܪܝ ܚܛ̈ܐ، مثلا ܬܪܝ ܚܛ̈ܐ ܡܛܝ ܠܐܘܚܕܕܐ ܟܐܡܪܢ ܠܗ ܪܫܐ. ܗܕܟܐ ܪܫܐ، ܐܝ ܪܫܐ ܝܠܗ. زين، ܐܠܥܐ ܐܝܡܐ ܝܠܗ؟ ܐܝܬܢ ܐܠܥܐ. ܐܠܥܐ ܐܝܡܐ ܝܠܗ؟ ܐܝ ܐܠܥܐ ܝܠܗ، ܘܐܝ ܐܠܥܐ ܝܠܗ، ܘܐܝ ܐܠܥܐ. ܐܠܥܐ ܡܐܟ ܚܛ ܝܠܗ، ܡܐܟ ܚܛ ܝܠܗ ܐܠܥܐ. زين، ܒܣ ܪܫܐ ܕܐܟܝ ܝܠܗ؟ ܐܝܓܗ ܬܪܝ ܚܛ̈ܐ ܡܛܝ ܠܐܘܚܕܕܐ ܟܐܡܪܚ ܠܗ ܪܫܐ. ܪܫܐ. ܕܐܗܐ ܒܬ ܒܚܙܚ مثلثة. مثلثة ܡܩܐ ܪܫܐ ܐܝܬ؟ ܚܕ، ܬܪܝ، ܬܠܬܐ. مثلثة ܐܝܬ ܬܠܬܐ ܪ̈ܫܐ. ܟܠܗ ܪܫܐ، ܐܘܐ ܝܠܗ ܐܝ ܚܕ، ܐܝ ܬܪܝ، ܐܝ ܬܠܬܐ. زين، ܕܐܗܐ ܒܬܝܢ ܚܙܝܢ ܡܩܐ ܐܠܥܐ ܐܝܬ. ܐܝ ܚܕ، ܐܝ ܬܪܝ، ܬܠܬܐ. ܐܢܝ ܡܝ ܝܠܗܝ؟ ܐܠܥܐ ܝܠܗܝ. ܐܝ ܚܕ ܐܠܥܐ ܐܝܬ، ܬܪܝ ܐܠܥܐ، ܬܠܬܐ ܐܠܥܐ. ܕܐܗܐ ܒܬܝܢ ܐܝܬ ܐܝ مربع. ܡܝ ܝܠܗ مربع؟ ܗܘ ܝܠܗ ܐܝܬ ܐܟܐ مربع. مربع ܙܐ ܐܝܬ ܠܗ ܪܫܐ ܘܐܝܬ ܠܗ ܐܠܥܐ. ܕܐܗܐ ܒܬܝܢ ܐܟܐ مربع ܒܚܙܝܢ ܟܠܗ ܪܫܐ ܕܝܗ. ܐܝܬ ܠܗ ܐܝ ܚܕ ܪܫܐ، ܘܐܝ ܬܪܝ ܪ̈ܫܐ، ܘܐܝ ܬܠܬܐ ܪ̈ܫܐ، ܘܐܝ ܐܪܒܥܐ. ܐܝܬ ܐܪܒܥܐ ܪ̈ܫܐ. زين، ܡܩܐ ܐܠܥܐ ܐܝܬ؟ ܡܩܐ ܐܠܥܐ ܐܝܬ؟ ܕܐܗܐ ܒܬܝܢ ܒܢܝܢܐ، ܐܝ ܚܕ ܐܠܥܐ، ܘܐܝ ܬܪܝ، ܘܐܝ ܬܠܬܐ، ܘܐܝ ܐܪܒܥܐ. مربع ܐܝܬ ܠܗ ܐܪܒܥܐ ܪ̈ܫܐ ܘܐܪܒܥܐ ܐܠܥܐ، ܘمثلثة ܐܝܬ ܬܠܬܐ ܪ̈ܫܐ ܘܬܠܬܐ ܐܠܥܐ. ܕܐܗܐ ܒܬܘܟ ܐܝܬܠܢ ܚܕ ܐܚܪܢܐ ܝܠܗ خضرة. خضرة، ܘܠܐ خضرة، خضرة. ܐܝܬ ܪܫܐ؟ ܠܐ، ܠܝܬ ܪܫܐ. ܐܝܬ ܐܠܥܐ؟ ܠܐ، ܠܝܬ ܠܗ ܐܠܥܐ. ܠܐ ܐܠܥܐ ܐܝܬ ܠܗ ܘܠܐ ܪܫܐ. ܗܘܠܗ خضرة ܐܟܐ ܐܝܬܢ، ܘܐܟܐ ܙܐ ܗܘܠܗ ܠܐ ܪܫܐ ܐܝܬ ܘܠܐ ܐܠܥܐ. ܕܐܟܝ ܝܠܗ؟ ܗܕܟܐ ܓܠܘܠܬܐ ܝܠܗ. خضرة ܠܐ ܪܫܐ ܐܝܬ ܠܗ ܘܠܐ ܐܠܥܐ. زين، ܐܝܬ مثلثة ܐܝܬ ܬܠܬܐ ܪ̈ܫܐ ܘܬܠܬܐ ܐܠܥܐ. مربع ܙܐ ܐܝܬ ܐܪܒܥܐ ܪ̈ܫܐ ܘܐܪܒܥܐ ܐܠܥܐ. ܘخضرة ܐܝܬ ܨܝܦܪ ܪܫܐ ܘܨܝܦܪ ܐܠܥܐ. زين، ܐܢܐ ܒܩܪܢܘܟܘܢ ܚܕ سؤال. ܓܒܢ ܝܗܒܝܬܘܢ ܠܝ ܚܕ ܡܢ ܕܐܢܝ ܐܣܟܝܡ̈ܐ ܗܘܐ ܠܗ ܐܪܒܥܐ ܪ̈ܫܐ ܘܐܪܒܥܐ ܐܠܥܐ. ܐܝܡܐ ܡܢܝ ܒܐܡܪܝ؟ مثلثة ܝܢ مربع ܝܢ خضرة؟ ܥܦܝܐ، مربع ܐܝܬ ܠܗ ܐܪܒܥܐ ܪ̈ܫܐ ܘܐܪܒܥܐ ܐܠܥܐ. زين، ܓܒܢ ܐܡ ܝܗܒܝܬܘܢ ܠܝ ܚܕ ܐܣܟܝܡܐ ܠܝܬ ܠܗ ܠܐ ܪܫܐ ܘܠܐ ܐܠܥܐ. ܐܝܡܐ ܐܝܬ مثلثة ܝܢ مربع ܝܢ خضرة، ܐܝܡܐ ܠܝܬ ܠܗ ܟܘ ܡܢܕܝ، ܠܝܬ ܠܗ ܠܐ ܐܠܥܐ ܘܠܐ خضرة، ܝܥܢܝ ܠܐ ܐܠܥܐ ܘܠܐ ܪܫܐ، ܐܝܡܐ؟ ܥܦܝܐ، خضرة، خضرة ܠܝܬ ܠܗ ܠܐ ܐܠܥܐ ܘܠܐ ܐܝܬ ܠܗ ܪܫܐ. زين، ܕܐܗܐ ܐܝܬܢ ܐܢܝ ܓܘܫܡܐ ܡܚܪܝܐ ܐܝܬܢ، ܐܝܬ ܐܢܝ ܓܘܫܡܐ ܡܚܪܝܐ ܓܒܢܝ ܘܓܪܫܝ ܘܓܡܓܢܕܪܝ. مثلا ܐܝܬܢ ܐܝ ܡܩܦܣܐ. ܐܝ ܒܓܪܫܢܐ، مثلا ܐܝܬ ܐܝ ܗܘܐ ܪܒܐ، ܐܝ ܒܓܪܫܢܐ، ܐܝ ܒܓܪܫܢܐ. زين، ܐܝ ܒܡܓܢܕܪܢܐ؟ ܠܐ، ܠܐ ܐܝ ܒܡܓܢܕܪܢܐ. ܕܐܗܐ ܐܣܛܘܢܐ ܓܡܓܢܕܪܐ، ܚܘܪ، ܓܡܓܢܕܪܐ، ܡܐܟ ܓܘܬܐ ܓܡܓܢܕܪܐ. ܐܣܛܘܢܐ ܓܡܓܢܕܪܐ. ܒܣ ܡܩܦܣܐ ܠܐ ܓܡܓܢܕܪ. ܒܣ ܐܝ ܒܢܐ ܘܐܝ ܓܪܫ، ܐܝ ܒܒܢܝܢܐ، ܝܥܢܝ ܕܪܝܢ ܗܕܟܐ ܒܪܫܗ. ܒܣ ܠܐ ܐܝ ܒܡܓܢܕܪܢܐ. ܘܓܝ ܓܪܫ، ܐܝܒܝ ܓܪܫܢܐ. ܕܒܐܬܝܢ ܠܐܣܬܘܢܐ، ܓܡܓܢܕܪܐ ܘܓܒܢܝܐ، ܒܢܝܐ ܐܝܒܝ مثلا ܕܪܝܢ ܒܪܫܗ. ܐܝܬ ܐܝܬܝ ܐܝܓܝ ܐܝܒܝ ܕܪܝܢ ܒܪܫܗ، ܝܥܢܝ ܓܒܢܝܐ ܘܓܡܓܢܕܪܐ ܘܓܪܫܐ ܙܝ، ܬܠܬܐ ܡܢܕܝܢ̈ܐ. ܓܒܢܝܐ ܘܓܡܓܢܕܪܐ ܘܓܪܫܐ. ܡܩܦܣܐ ܒܣ ܓܪܫ ܘܓܒܢܐ. ܐܝܒܝ ܓܪܫܢܐ ܘܐܝܒܝ ܒܢܝܢܐ، ܒܣ ܠܐ ܐܝܒܝ ܡܓܢܕܪܢܐ ܡܐܟ ܐܣܛܘܢܐ. زين، ܐܬܝ ܢܘܪܢܝܐ. ܢܘܪܢܝܐ ܐܝܒܝ ܡܓܢܕܪܢܐ؟ ܠܐ، ܠܐ ܓܡܓܢܕܪ. زين، لأن ܐܝܬܠܗ ܦܬܘܬ̈ܐ. ܐܝܒܝ ܓܪܫܢܐ؟ ܠܐ، ܠܐ ܓܪܫ. ܐܝܒܝ، ܝܥܢܝ ܠܐ، ܓܪܫ، العفو. ܐܟܐ ܒܣ ܒܢܝܐ ܐܝܒܝ ܒܢܝܢܐ، ܐܢ ܕܪܝܢ ܚܕ ܡܢܕܝ ܒܪܫܗ ܐܝܒܝ؟ ܠܐ، ܠܐ ܓܒܢܐ. ܝܥܢܝ ܠܐ ܓܒܢܐ، لأن ܠܐ ܐܝܒܝ ܕܪܝܢ ܚܕ ܡܢܕܝ ܒܪܫܗ. ܡܓܢܕܘܪܐ؟ ܠܐ ܓܡܓܢܕܪ. ܒܣ ܡܝ ܐܝܒܝ؟ ܡܝ؟ مثلا ܐܣܛܘܢܐ ܐܝܒܝ ܒܢܝܢܐ، ܒܣ ܢܘܪܢܝܐ ܠܐ ܐܝܒܝ ܒܢܝܢܐ، مثلا ܠܐ ܐܝܒܝ ܕܪܝܢ ܒܪܫܗ. ܘܐܝܒܝ ܓܪܫܢܐ، ܓܪܫ. ܕܐܗܐ ܐܝܬܠܢ ܦܠܓܐ. ܐܬܝ ܐܢܐ ܐܬܝ موضوع ܕܦܠܓܐ. مثلا ܐܢܐ ܐܬܝ ܚܕ كيك ܘܓܒܢ ܡܦܠܢܐ، ܥܒܕܢܐ ܬܪܝ ܦܠܓܓܐ، ܥܒܕܢܐ ܡܢ ܦܠܓܐ ܩܝܨܢܐ، ܘܠܙܡ ܐܝܓܗ ܕܗܘܐ ܦܠܓܐ، ܠܙܡ ܗܘܝ ܩܕ ܐܘܚܕܕܐ. ܠܙܡ ܬܪܝ ܩܛܥ̈ܐ ܗܘܝ ܩܕ ܐܘܚܕܕܐ. ܝܥܢܝ ܐܝ قطعة ܩܕ ܕܐܝ قطعة. ܕܐܗܐ ܒܚܙܘܬܘܢ ܐܟܐ. ܐܬܝ ܐܝ كيك ܝܢ ورقة، حتى ܗܘܝܐ ورقة، مثلا ܐܬܝ ܐܝ ورقة. ܟܒܢ ܩܝܨܢܐ ܡܢ ܦܠܓܐ ܝܢ ܥܒܕܢܐ ܬܪܝ ܦܠܓܓܐ، ܡܝ ܒܥܒܕܢ ܒܪܣܡܢ ܚܕ ܚܕ ܓܘ ܦܠܓܐ، ܚܕ ܚܕ ܓܘ ܦܠܓܐ، ܦܝܫܝ ܬܪܝ ܦܠܓܓܐ، ܦܐܫ ܐܝ ܦܠܓܐ ܘܦܐܫ ܐܝ ܦܠܓܐ، ܦܝܫܝ ܬܪܝ ܦܠܓܓܐ. نفس الشيء ܐܬܝ ܐܟܐ، ܐܬܝ ܚܕ ورقة ܝܢ ܚܕ كيكة، ܘܠܐ ܕܐ ܒܪܣܡܢ ܐܟܐ ܛܠܘܟܘܢ. ܐܟܐ ܐܬܝ ܐܝ ܦܠܓܐ. ܕܐ ܒܥܒܕܢ ܐܝ ܚܕ ܦܠܓܐ، ܐܬܝ ܐܝ ܦܠܓܐ ܘܐܝ ܦܠܓܐ. ܠܙܡ ܕܐܟܝ ܗܘܝ؟ ܬܪܘܝ ܩܕ ܐܘܚܕܕܐ، ܐܝ ܗܘܐ ܦܠܓܐ ܘܐܝ ܗܘܐ ܦܠܓܐ. ܚܘܪܘ ܐܬܝ ܐܝ قطعة ܘܐܝ قطعة ܩܕ ܐܘܚܕܕܐ. زين، ܐܬܝ مثلا خضرة. خضرة ܓܒܢ ܩܝܨܢܐ ܠܦܠܓܐ. ܡܝ ܒܥܒܕܢ؟ ܓܪܫܢ ܚܕ ܚܕ ܓܘ ܦܠܓܐ. ܐܝ ܚܕ ܚܕ ܓܘ ܦܠܓܐ. ܠܙܡ ܗܘܐ ܐܝ قطعة ܩܕ ܕܐܝ قطعة ܬܕܗܘܐ ܦܠܓܐ. ܠܙܡ ܗܘܐ ܐܝ قطعة ܩܕ ܕܐܝ قطعة. خضرة ܙܝ، مثلا ܐܝܬܢ ܐܝ خضرة. ܐܝܒܝ ܩܝܨܢܐ ܦܠܓܐ، مثلا ܐܬܝ ܚܕ ܐܝ ܨܚܝ ܝܠܗ، ܐܝܒܝ ܩܝܨܢܐ ܡܢ ܦܠܓܐ. ܡܝ ܒܥܒܕܢ؟ ܓܪܫܢ ܚܕ ܡܢ ܦܠܓܐ، ܒܣ ܕܐܟܝ؟ ܠܙܡ ܗܘܐ ܐܝ قطعة ܩܕ ܕܐܝ قطعة. ܕܐ ܒܚܙܝܢ ܕܐܟܝ ܒܩܝܨܢ. مثلا ܐܬܝ خضرة، ܐܬܝ خضرة. ܓܒܢ ܩܝܨܢܐ ܡܢ ܦܠܓܐ. ܕܐ ܒܩܝܨܢܐ ܗܕܟܐ. ܓܒܪܐ ܩܝܨܢܐ ܗܕܟܐ ܐܡܪܢ ܐܘܐ ܦܠܓܐ ܝܠܗ ܘܐܘܐ ܦܠܓܐ؟ ܠܐ، ܐܝ ܠܐ ܝܠܗ ܦܠܓܐ. ܬܡܝ؟ لأن ܐܝ قطعة ܒܙܘܪܐ ܝܠܗ ܡܢ ܕܐܝ، ܘܐܝ قطعة ܒܫܪܒܐ ܝܠܗ ܡܢ ܕܐܝ قطعة. ܐܝ ܠܐ ܝܠܗ ܦܠܓܐ. زين، ܐܬܝ مربع. ܐܝ مربع. ܡܐܟ ܕܐܘܐ مربع، ܐܢ ܩܝܨܢܐ ܡܢ ܦܠܓܐ، ܓܒܢ ܩܝܨܢܐ، ܥܒܕܢܐ ܦܠܓܐ. ܩܝܨܢܐ ܗܕܟܐ. ܒܐܡܪܢ ܐܝ ܦܠܓܐ ܝܠܗ ܓܒܪܐ؟ ܠܐ، ܐܝ ܠܐ ܝܠܗ ܦܠܓܐ. ܠܙܡ ܕܐܟܝ ܗܘܝ ܩܛܥܬ̈ܐ ܕܩܝܨܢܝ؟ ܠܙܡ ܗܘܝ ܫܘܐ. ܬܪܝ ܩܛܥܬ̈ܐ ܫܘܐ. ܠܙܡ ܗܘܝ ܩܕ ܐܘܚܕܕܐ. ܐܝܬܢ ܓܘ ܕأمثلة، ܓܘ ܕܟܬܒܐ، ܚܘܪܘܢ ܓܘܝܗܝ. إذن ܐܢܝ ܠܐ ܝܠܗܝ ܦܠܓܐ، ܐܢܝ غلطة ܝܠܗܝ. ܕܐ ܒܐܬܝܢ، ܕܐܟܝ ܒܩܝܨܢܐ ܚܕܪܐ ܐܢ ܗܘܝܐ ܡܢ ܦܠܓܐ، ܕܐܟܝ ܒܩܝܨܢܐ؟ ܒܥܒܕܢܐ ܡܢ ܦܠܓܐ. ܗܘܝ ܐܝ قطعة ܡܚܕ ܐܝ قطعة، ܐܝ ܦܐܫ ܦܠܓܐ ܘܐܝ ܦܐܫ ܦܠܓܐ. زين. مربع ܙܐ لازم ܕܐܟܝ ܩܝܨܢ ܐܢ ܓܒܢ ܥܒܕܢ ܬܪܝ ܦܠܓܐ، ܐܝܒܝ ܪܣܡܢ خط ܓܘܗ. ܝܢ ܒܥܒܕܢ ܗܕܟܐ، ܩܝܨܢ ܦܐܫ ܦܠܓܐ، ܦܐܫ ܐܝ ܦܠܓܐ، ܐܝ ܦܠܓܐ، ܦܐܫ ܐܝ قطعة ܩܕ ܐܝ قطعة. ܝܢ ܐܝܒܝ ܚܕ ܫܟܠܐ ܐܚܪܢܐ، مثلا ܐܝ مربع ܕܝܠܗ، ܘܐܝܒܝ ܩܝܨܢ ܡܢ ܕܐܟܐ، ܦܐܫ ܐܝ ܦܠܓܐ ܘܐܝ ܦܠܓܐ، ܐܝ ܦܠܓܐ ܘܐܝ ܦܠܓܐ. ܐܝ غلطة ܝܠܗ، ܒܣ ܐܘܐ ܕܘܙ ܝܠܗ ܦܠܓܐ ܝܠܗ، ܐܘܐ ܙܐ ܕܘܙ ܦܠܓܐ ܝܠܗ، ܘܐܘܐ ܙܐ ܕܘܙ ܦܠܓܐ ܝܠܗ، ܒܣ ܐܝ ܠܐ، ܘܐܝ ܙܐ ܠܐ. ܕܐܗܐ ܐܝܬܢ أمثلة ܓܘ ܕܟܬܒܐ ܘܦܬܐ ܕ161. ܐܝܬܢ ܐܣܟܝܡ̈ܐ ܘܗܘܠ ܡܪܐ ܡܢܩܝ ܡܢܝܗܝ ܐܝܡܐ ܝܠܗ ܦܠܓܐ. ܐܝ ܕܐ ܒܐܬܝܢ ܫܩܘܠܘ ܩܠܡܐ ܒܐܝܕܘܟܘܢ ܘܗܝܘ ܚܘܪܘ ܐܟܐ. ܐܝܬܝ ܕܐ ܒܐܬܝܢ ܐܟܐ. ܐܘ ܐܣܟܝܡܐ ܩܕܡܝܐ. ܐܝ ܫܟܠܐ ܩܕܡܝܐ. ܦܠܓܐ ܝܠܗ ܐܢ ܠܐ ܝܠܗ ܦܠܓܐ؟ ܦܠܓܐ ܝܠܗ ܐܢ ܠܐ ܝܠܗ ܦܠܓܐ؟ ܚܘܪ، ܗܘܠܗ خط ܓܘ ܦܠܓܐ. ܝܥܢܝ ܐܝ قطعة ܩܕ ܐܝ قطعة. ܝܥܢܝ ܬܪܘܝ ܩܛܥܬ̈ܐ ܫܘܐ ܝܠܗܝ. ܦܠܓܐ ܝܠܗ ܐܢ ܠܐ؟ طبعا ܦܠܓܐ ܝܠܗ، ܒܕܪܝܢ ܓܘ ܚܕܪܐ. زين، ܕܐ ܒܐܬܝܢ ܐܝ ܫܟܠܐ ܐܚܪܢܐ. ܐܝ ܫܟܠܐ ܐܚܪܢܐ، ܗܘܠܗ ܩܝܣܐ ܗܕܟܐ ܝܠܗ. ܚܘܪܘ ܕܐܟܝ ܝܠܗ ܗܕܟܐ، ܚܕܪܐ ܝܠܗ، ܗܘܠܗ ܩܨܬܐ ܗܕܟܐ. ܐܝ ܦܠܓܐ ܝܠܗ؟ ܦܠܓܐ ܝܠܗ ܐܝ؟ ܠܐ، ܠܐ ܝܠܗ ܦܠܓܐ. ܐܝ ܠܐ ܝܠܗ ܦܠܓܐ. ܐܢ ܐܝܡܐ ܝܠܗ ܦܠܓܐ؟ ܐܝܡܐ ܝܠܗ ܡܢ ܕܐܢܐ؟ ܐܝ. ܐܢ ܗܘܐ ܗܘܐ ܡܚܕܝܐ ܒܐܡܪܚ ܗܘܐ ܦܠܓܐ ܝܠܗ. إذن ܐܘܐ ܠܐ ܝܠܗ ܦܠܓܐ. ܐܝ ܠܐ ܓܕܪܚ ܠܗ ܒܚܕܪܢܝܬܐ ܬܡܝ، لأن ܐܘܐ ܠܡܪܐ ܒܣ ܡܢܩܝ ܐܢ ܕܝܠܗܝ ܦܠܓܐ. ܐܝܡܐ ܝܠܗ ܦܠܓܐ ܒܕܪܚ ܠܗ ܓܘ ܚܕܪܐ. ܕܐ ܒܐܬܝܢ ܐܝ مثلثة. مثلثة. ܚܙܘ ܕܐܟܝ ܝܠܗ. ܐܝ قطعة ܩܕ ܕܐܝ قطعة ܝܠܗ؟ ܠܐ، ܚܘܪܘ ܥܕܠ ܓܘܗ، ܚܘܪܘ ܐܝ قطعة ܒܘܫ ܪܒܐ ܝܠܗ ܡܢ ܕܐܝ قطعة ܐܚܪܢܐ. ܕܐ ܒܐܬܝܢ ܐܬܝ ܫܘܐܠܐ ܕܬܪܝ، ܗܡ ܗܘܠܗ ܗܘܐ ܠܝ ܫܟܠܐ ܐܣܟܝܡܐ، ܚܘܪܘ ܐܟܐ. ܗܘܠܗ ܐܬܝ ܚܕܪܐ، ܗܘܠܗ ܥܒܝܕܐ خط ܓܘ ܦܠܓܐ. ܐܝ ܦܠܓܐ ܝܠܗ ܐܢ ܠܐ؟ قطعة، ܐܬܝ ܐܝ قطعة ܩܕ ܕܐܝ قطعة ܝܠܗ؟ ܥܦܝܐ، قطعة، ܐܝ قطعة ܡܚܕ ܐܝ قطعة ܝܠܗ، إذن ܐܝ ܦܠܓܐ ܝܠܗ، ܐܝ ܦܠܓܐ ܘܐܝ ܦܠܓܐ. ܕܐ ܒܐܬܝܢ ܐܗܝ. ܐܬܝ ܐܘܐ ܫܟܠܐ. زين، ܐܝ ܦܠܓܐ ܩܕ ܕܐܝ ܦܠܓܐ ܝܠܗ؟ إذن ܡܝ ܒܥܒܕܢ؟ ܗܘܠܗ ܩܝܣܐ ܬܪܘܝ ܐܢܝ ܩܛܥܬ̈ܐ ܩܕ ܐܘܚܕܕܐ ܝܠܗ، مادام ܕܝܠܗ ܬܪܘܝ ܩܕ ܐܘܚܕܕܐ، إذن ܦܠܓܐ ܝܠܗ. ܕܐ ܒܐܬܝܢ ܐܝ ܗܘܠܗ ܩܝܣܐ ܬܐ ܐܪܒܥܐ ܩܛܥܬ̈ܐ. ܗܘܠܗ ܩܝܣܐ ܬܐ ܐܪܒܥܐ ܩܛܥܬ̈ܐ، إذن ܦܠܓܐ ܝܠܗ ܐܢ ܠܐ؟ ܠܐ، ܠܐ ܝܠܗ ܦܠܓܐ. ܒܕܪܝܢ ܓܘ ܚܕܪܢܝܬܐ؟ ܠܐ، ܠܐ ܓܕܪܝܢ ܓܘ ܚܕܪܢܝܬܐ، لأن ܐܘܐ ܠܡܪܐ ܒܣ ܕܪܘ ܓܘ ܚܕܪܢܝܬܐ، ܒܣ ܐܢ ܕܝܠܗܝ ܦܠܓܓܐ. ܕܐ ܒܐܬܝܢ ܐܠ ܕܘ ܬܠܬܐ، ܐܝܬܠܝ مربع ܝܠܗ ܘܗܘܠܗ ܕܪܝܐ خط ܓܘܗ، ܪܣܝܡܐ خط ܓܘܗ. ܕܐܟܝ ܝܠܗ ܪܣܝܡܐ؟ ܗܘܠܗ ܥܒܝܕܐ مربع ܗܕܟܐ، ܘܗܘܠܗ ܥܒܝܕܐ خط ܗܕܟܐ. ܐܘܐ ܦܠܓܐ ܝܠܗ ܐܢ ܠܐ؟ ܦܠܓܐ ܝܠܗ ܐܢ ܠܐ؟ ܡܢܝ ܒܐܡܪܝ؟ ܦܠܓܐ ܝܠܗ ܐܢ ܠܐ؟ ܠܐ، ܠܐ ܝܠܗ ܦܠܓܐ. ܬܡܝ. ܠܐ ܝܠܗ ܦܠܓܐ. ܬܡܝ، لأنه ܠܐ ܝܠܗ خط ܓܘ ܦܠܓܐ. ܠܐ ܝܠܗ ܐܢܝ ܬܪܝ ܩܛܥܬ̈ܐ ܫܘܐ. ܠܐ ܝܠܗ ܩܕ ܐܘܚܕܕܐ ܐܢܝ ܬܪܝ ܩܛܥܬ̈ܐ. ܐܘܐ ܪܒܐ ܝܠܗ ܘܐܝ ܙܥܘܪܐ ܝܠܗ. إذن ܐܝ ܒܕܪܚ ܠܗ ܓܘ ܚܕܪܐ؟ ܠܐ، ܠܐ ܓܕܪܚ ܠܗ ܓܘ ܚܕܪܐ، لأنه ܠܐ ܝܠܗ ܦܠܓܐ. ܕܐ ܒܐܬܚ ܐܝ ܐܚܪܢܐ. ܐܝܬܠܢ مربع ܝܠܗ ܘܗܘܠܗ ܕܪܝܐ ܓܪܝܫܐ خط ܓܘ ܦܠܓܐ، ܦܐ ܐܝ قطعة ܩܕ ܕܐܝ قطعة ܝܠܗ؟ ܬܪܝ ܩܛܥܬ̈ܐ ܫܘܐ ܝܠܗ. إذن ܐܝ ܕܪܚ ܠܗ ܓܘ ܚܕܪܐ، لأن ܗܘܠܗ ܡܒܝܘܢܐ ܛܠܢ ܦܠܓܐ ܝܠܗ. ܐܝܬܠܢ ܚܕ ܫܟܠܐ ܐܚܪܢܐ، مثلثة، ܗܘܠܗ ܩܝܨܐ ܬܪܝ، ܬܐ ܬܪܝ، ܐܝ ܦܠܓܐ ܙܐ ܘܩܕ ܕܐܘܐ ܦܠܓܐ ܝܠܗ، ܝܥܢܝ ܐܝ قطعة ܩܕ ܕܐܝ قطعة ܝܠܗ، ܘܬܪܘܝ قطعات ܫܘܐ ܝܠܗ، إذن ܒܕܪܝܢ ܓܘ ܚܕܪܐ، ܒܕܪܝܢ ܓܘ ܚܕܪܐ، ܬܡܝ لأنه ܦܠܓܐ ܝܠܗ، لأن ܬܪܘܝ قطعات ܩܕ ܐܘܚܕܕܐ ܝܠܗ. ܫܘܐܠܐ ܕܐܪܒܥܐ، ܐܝܬ مثلثة. مثلثة ܗܘܠܗ ܩܝܣܐ ܬܠܬܐ قطعات، ܐܝ قطعة ܘܐܝ قطعة ܘܐܝ قطعة. ܩܕ ܐܘܚܕܕܐ ܝܠܗ، ܒܣ ܐܢܝ ܠܐ ܝܠܗ ܦܠܓܐ، لأن ܐܢ ܗܘܐ ܦܠܓܐ ܦܐܫ ܩܝܣܐ ܬܪܝ قطعات ܫܘܐ. ܐܝ، إذن ܐܝ ܠܐ ܟܐ ܕܪܝܢ ܓܘ ܚܕܪܐ، ܬܡܝ ܠܐ ܟܐ ܕܪܝܢ ܓܘ ܚܕܪܐ، لأنه ܠܐ ܝܠܗ ܦܠܓܐ. ܕܐ ܒܐܬܝܢ ܐܝܬ ܐܝ ܫܟܠܐ ܐܚܪܢܐ، ܚܘܪܘ ܓܘ ܟܬܒܘܟܘܢ. ܦܠܓܐ ܝܠܗ ܐܢ ܠܐ ܝܠܗ ܦܠܓܐ؟ ܦܠܓܐ ܝܠܗ ܐܢ ܠܐ ܝܠܗ ܦܠܓܐ؟ ܗܘܠܗ ܕܪܝܐ ܚܕ ܓܘ ܦܠܓܐ، ܐܝ قطعة ܩܕ ܕܐܝ قطعة ܝܠܗ، إذن ܐܝ ܫܟܠܐ ܦܠܓܐ ܝܠܗ، ܬܪܘܝ قطعات، مادام ܕܝܠܗ ܫܘܐ، قطعات ܫܘܐ، ܬܪܘܝ ܩܕ ܐܘܚܕܕܐ، إذن ܒܐܡܪܘܚ ܦܠܓܐ. ܒܕܪܘܚ ܠܗ ܒܚܕܪܢܝܬܐ، ܕܪܘ ܠܗ ܒܚܕܪܢܝܬܐ. ܕܐܗܐ ܐܝܬܢ ܐܘܐ ܫܟܠܐ ܐܚܪܝܐ، ܐܝܬܠܢ ܚܕܪܐ، ܚܕܪܐ ܗܘܠܗ ܓܪܝܫܐ ܚܕ ܓܘ ܦܠܓܐ، ܘܬܪܘܝ قطعات ܩܕ ܐܘܚܕܕܐ، ܬܪܝ قطعات ܫܘܐ ܝܠܗ، إذن ܐܝ ܦܠܓܐ ܝܠܗ، ܘܐܝ قطعة ܩܕ ܕܐܝ قطعة ܝܠܗ، لأن ܬܡܝ ܒܐܡܪܘܚ ܠܗ ܦܠܓܐ، لأن ܐܝ قطعة ܩܕ ܕܐܝ قطعة ܝܠܗ ܘܬܪܘܝ ܩܕ ܐܘܚܕܕܐ ܝܠܗ، ܘܒܐܡܪܘܚ ܠܗ ܦܠܓܐ ܘܒܕܪܘܚ ܠܗ ܓܘ ܚܕܪܢܝܬܐ ܘܥܒܕܘ ܠܗ ܕܘܪ ܡܢ ܕܘܪܗ ܚܕܪܢܝܬܐ. إذن ܕܐܗܐ ܡܕܟܪܢܘܟܘܢ، ܐܝܬܠܢ ܢܘܪܢܝܐ، ܢܘܪܢܝܐ ܝܠܗ، ܟܐܡܪܘܚ ܠܗ ܢܘܪܢܝܐ، ܐܝܬܠܗ مثلثة ܘܐܝܬܠܗ مربعة، ܘܐܝܬܠܢ ܚܕ ܫܟܠܐ ܐܚܪܢܐ، ܐܝ ܐܣܛܘܢܐ، ܐܣܛܘܢܐ ܐܝܬܠܗ ܬܪܝ ܚܕܪܢܝܬ̈ܐ ܘܓܡܓܢܕܪܐ، ܘܐܝܬܢ ܡܩܦܣܐ، ܡܩܦܣܐ ܐܝܒܘܟ ܪܣܡܘܬܘ ܠܗ، ܐܝܒܘܟ ܥܒܕܘܬܘ ܓܘ ܒܝܬܐ ܡܢܝܗܝ، ܘܕܐܟܝ ܕܐܡܝܪܝ، ܡܩܦܣܐ ܐܝܒܢ ܓܪܫܘܚ ܠܗ، ܒܣ ܠܐ ܐܝܒܢ ܡܓܢܕܪܘܚ ܠܗ، ܘܐܝܒܢ ܒܢܘܚ ܠܗ، ܘܗܡ ܐܣܛܘܢܐ، ܗܡ ܓܡܓܢܕܪܐ، ܘܗܡ ܓܒܢܝܐ، ܘܓܪܫܐ، ܘܢܘܪܢܝܐ، ܗܡ ܐܝܒܢ ܕܪܘܚ ܠܗ ܒܘܫ ܗܡ ܓܒܢܐ، ܒܣ ܠܐ ܐܝܒܢ ܕܪܘܚ ܒܪܫܗ ܗܝܟ ܡܢܕܝ، ܘܓܢܕܘܪܐ ܝܠܗ ܓܡܓܢܕܪ، ܘܓܪܫܐ ܫܝ ܓܪܫ. ܘܕܝܚ ܡܛܐ ܠܢ ܠܚܘܬܡܐ، ܘܒܚܙܝܢܘܟܘܢ ܓܘ ܚܕ ܕܪܣܐ ܐܚܪܢܐ، ܘܠܐ ܢܫܘܬܘܢ ܐܢ ܡܢܕܝܢ̈ܐ ܕܐܡܝܪܝ ܛܠܘܟܘܢ، ܘܦܘܫܘܢ ܒܫܝܢܐ.